ရချက်ခင်သူတော်စင်ဓမ္မမိတ်ဆွေပေါင်းတို့ခင်ဗျာမကြာမီချိန်အတွင်းရန်ကုန်တိုင်းဒေသကြီးအစိုးရအဖွဲ့မှာပြည်မှုကျင်းပသည့်နှစ်သိက်ကိုအစုတော်ဓမ္မသဘင်ကိုရုပ်တန်လိုက်အတီးတီးမှထုံးလင်းပြသတော်မူဖြစ်ပါသည်တို့ဖြစ်ပါ၍မိမိတို့အင်ကြီးအတွင်းရုံးပြင်တံပြားဆက်အတီးတီးတို့ပဲမိသားစုဓမ္မဘွဲဖြစ်နိုင်ဦးနိုင်ရေးနေရာယူပေးကြပါရန်တာနာကျိုးမျှော်၍နှိုးစအပ်ပါသည်ခင်ဗျာ ဗုဒ္ဓဘာသာဝင်သူတော်စင်ပေါင်းတို့ခင်ဗျာကာလေနဓမ္မသဝနံအေတံမင်္ဂလမုတ်တမဟူသောမင်္ဂလာတုတ်လာဒေသနာတော်နှင့်အညီတင့်တင့်ဆရာပတ်သောအချိန်ကာလခါသမယမှာမြတ်ဗုဒ္ဓ၏တရားဒေသနာတော်များကိုနာယူမှတ်သားကြီးညိုပူဇော်ခြင်းသည်ကောင်းမြတ်သောမင်္ဂလာတရားပဲဖြစ်ပါတယ်အခုလိုနှိဥ်ကာလအခါသမယမှာမြတ်ဗုဒ္ဓ၏တရားဒေသနာတော်များကိုနာယူမှတ်သားကြီးညိုခြင်း ဓမ္မပူဇာပွဲကြီးကိုဆင်ရင်ကျင်းပပူဇော်ခြင်းသည်မြတ်ဗုဒ္ဓ၏လမ်းညွှန်ချက်နှင့်အညီကျင့်သုံးနေထိုင်ခြင်းလည်းဖြစ်ပါတယ်။သဗ္ဗဒါနံဓမ္မဒါနဇိနာတိတရားအလှူတော်သည်အလှူအလုံးကိုအောင်မြင်ပါလေ။အလှူအလုံးထဲမှာတရားအလှူတော်ကအမြတ်ဆုံးအကောင်းဆုံးပဲဖြစ်ပါလေ။သဗ္ဗရတ္တံဓမ္မရတ္တောဇိနာတိ ရဗုဒ္ဓ၏တရားဒေသနာတော်များကိုလိုက်နာမှတ်သားကြီးညွတ်ပူဇော်ရခြင်းကြောင့်အသင်္ဆန်းတရားတော်များကိုကြားနိုင်ရခြင်းဓမ္မဘုဒ္ဓတာများတိုးပွားလာခြင်းတရားဓမ္မနှင့်ပတ်သက်၍ယုံမှန်တန်တရားကင်းပျောက်ခြင်းအမြင်မှန်တပါတိတိရရှိခြင်းစိတ်ဓာတ်ကြည်တဲ့ခြင်းဒီဟုသောအကျိုးတရားငါးပါးတို့ကိုရရှိခံစားနိုင်ပါသဖြင့်ရဗုဒ္ဓ၏တရားဒေသနာတော်များကိုနာယူမှတ်သားကြီးညွတ်ပူဇော်နိုင်ကြပါရန် ကာလိတဒါနာဒီတိဟုသောမြတ်ဖရာဤဒေသာတော်နှင့်အညီချိန်ကာလနှင့်လျော်ညီစွာလှူဒါန်းခြင်းထို့သို့လှူဒါန်းခြင်းသည်ကာလဒါနာမိပါれယခုကဲ့သို့နှစ်သိက်ဥကိုမြတ်ဗုဒ္ဓဖရာရှင်ဤတရားဓမ္မဒေသနာတော်များနှင့်ကြီးညိုပူဇော်ကြသောဓမ္မပွဲကြီးမှာစတုတီတာကျွမ်းဝေးလှူဒါန်းကြခြင်းသည်လည်းအခါတိသဖြင့်လူတို့လင့်ချင်းတဲ့ကောင်းကျိုးရဟုသောစကားတော်အရမိမိအလိုရှိရသောအချိန်ကာလများမှာအလိုရှိရသောကောင်းကျိုးတရားများ
เนตเตกุเตียหลุรธรรมะตะเมนบวยนี้มาอะเผ่ๆกะโลหะทานะอนิอาภิ่ญปะวินสงเวคขะยะตอวยาวัสสะกุโตชินญาติวะตันตระเสสะ၌สัยตะญาติติเลนสีจังโยเอยุบกายามะชุมมะหละปาจินนายอกามะกิงชินญะสาตออจุเตียะมะกุมะล้วยมะตวยยาสิขันธะมะผิดจองเปาะจายิน
निगों चो भी आने के लिए ဒီတနော်တော်များကိုဟောကြားချိမင်တော်မူမည်ဆရာတော်ဖျားကတော့ကျေးဇူးတော်ရှင်တန်ခမာနာကအဖွဲ့ဥက္ကဋ္ဌအဘိဓဇာမာရဋ္ဌဂုရုဗမောဆရာတော်ဖျားကြီးပဲဖြစ်ပါတယ်။ယခုတက်တော်96ဝါရ96တဝါရှိတော်မူပြီဖြစ်တဲ့ဆရာတော်ဖျားရဲ့ထေရုပ္ပတ်တိအကျင့်ကိုဖတ်ကြားပြပါစေခင်ဗျာ။ဆရာတော်ဖျားကြီးကိုထောက်နေရ96ခုနှစ်တော်တလင်းလာဇာဆယ်လေးရက်တနင်္လာနေ့တွင်မန္တလေးတိုင်းဒေသကြီးတောင်သာမြို့နယ်
ဖွင့်မြင်တော်မူခဲ့ပါတယ်1305ခုနှစ်ဘောဇူလာလ10ရက်နေ့တင်းလင်းနေ့တွင်စေတမဏေဖြစ်ကိုရောက်ရှိခဲ့ပြီး1310ပြည့်တဘူရဲလာဇန်10ရက်တနင်္လာနေ့တွင်တောင်သာမြို့နယ်ရပဲရွာကံမြဲကျောင်းဆရာတော်ဗန္ဒန္ဒသောပိတကိုဥပစေပြု၍ခမဲတော်မေတော်တို့၏ပြစ်စရာနှုတ်ကကိုခံယူကာမြင့်မြတ်သောယဟန်ဖြစ်ကိုရောက်တော်မူခဲ့ပါသည်ဗမောဆရာဖျားကြီးဟာတက်ကြသည့်အစာတင်တန်းကို1314ခုနှစ်တွင်၎င်းတက်ကြသည့်ဓမ္မစီယဝတ္တန်တကာဘွဲ့ကို1315ခုတွင်၎င်း၎င်းနှင့်မှာပင်သာနာတဇတိရိပဝရဓမ္မစရိယပါဠိတိရောမဏိဘွဲ့ကိုရရှိခဲ့ပါသည်မန္တေတက်ကိုမှဝိဇာဘွဲ့ကို1308ခုနှစ်တွင်ရရှိခဲ့ပါသည်ဆရာဖျားရေးသားပြုစုခဲ့သောကျမ်းများကတော့သေနောင်သာသနာဝင်ကျမ်းတိပိဿကပါဠိဗရကျမ်းညွန်းမောဂလသရာကျမ်းကြီးအဖွင့်ပယောဂသိတိနိကေကျမ်းထေရအပါဒာနပတိပဏီတိပိဿကပါရာဇိကံပု္ပ္ပစဝိသဇနာကျမ်းတိပိဿကပါစိတ်ပု္ပ္ပစဝိသဇနာကျမ်းတိပိဿကမဟာဝါဆုလဝါပရိဝါဘုဆာဝိသဇနာကျမ်းတို့ဖြစ်ပါတယ်အထူးသဖြင့်ပြုစုတော်မူခဲ့သည့်ကျမ်းကတော့ဆရာတော်အရှင်နန္ဒရနှင့်တွဲဖက်၍တကဘာလုံးမှယခုတိုင်အောင်အာဂိုအာဒါပြုနေရသည့်အောက်ယမိုက်ပါဠိတော်၅ကျမ်းနှင့်အထက်ယမိုက်ပါဠိတော်၅ကျမ်းတို့ကိုအင်္ဂလိပ်ဘာသာဖြင့်ပြုစုခဲ့ခြင်းပဲဖြစ်ပါသည်ဆရာတော်ဖျားအလူခံရရှိတော်မူခဲ့တဲ့ဘွဲ့ရစိတ်တော်များကတော့အက္ခမပဏိတဘွဲ့ကို1992ခုနှစ်တွင်၎င်း1999ခုနှစ်မှာတော့အက္ခမပဏိတဘွဲ့ကိုရရှိခဲ့ပါသည်2005ခုနှစ်တွင်အက္ခမတတ္တမဇောတိကတဇ2009ခုနှစ်တွင်အဘိတဇအက္ခမတတ္တမဇောတိကဘွဲ့ကိုလက်ခံရရှိခဲ့ပြီး2021ခုနှစ်မှာတော့အဘိတဇမရထကုရုဘွဲ့ကိုလက်ခံရရှိတော်မူခဲ့ပါသည်2003ခုနှစ်တွင်ရန်ကုန်တက္ကသိုလ်မှ PhD ဒေါက်တာဘွဲ့ကိုဆတော်ဖျားဆက်ကထူထမ်းခဲ့ပါသည်ဆတော်ဖျားကြီးဟာ1316ခုနှစ်မှာစ၍တက္ကိနာရာမဖျားကြီးတိုက်နေရာကျောင်းတွင်ငေတာကြီးဆရာပရိယတ်ဤစာပေများနှင့်ဓမ္မစရာတန်းဆိုင်ရာပရိယတ်ဤစာပေများကိုစာသင်သားတပည့်များအားသင်ကြားပို့ချပြတော်မူခဲ့ပါသည်သာထဏတန်တင်္ဃာတွင်လည်းအစမှအဆုံးတိုင်အောင်သတ္တသင်္ကနာစာတင်မှုများကိုမှန်ကန်ကောင်းမွန်စေအတွက်တာဝန်ယူ၍ဗိဒ္ဓကစာပေများကိုတန့်စင်ပြင်ဆင်ပေးခဲ့ပါသည်1980ပြည့်နှစ်ဖေဖော်ဝါရီလ1ရက်နေ့တွင်ပထမအကြိမ်ဂိုင်းမောင်းသောတန်ခါစီဝေးကြီးတွင်မူလတန်ခါဝင်ဆောင်60ဖားတွင်ရွေးခံရ၍တန်တော်တန်ရှိတီဗန့်ပြန်ပွား၏အတုံငန်းများကိုစွန့်စွန့်တမန်ဆောင်ရွက်တော်မူခဲ့ပါသည်ဆရာဖျားကြီးသည်1980ပြည့်နှစ်မေလ24ရက်နေ့တွင်ပထမအကြိမ်ဂိုင်းမောင်းသောတန်ခါစီဝေးကြီးမှတန်ခါအဖွဲ့ကြီးအစစ်အကိုဖွဲ့စည်းရာနိုင်ငံတော်ဘူတန်ကဝင်ဆောင်ဆရာတော်ဖြစ်ရွေးချယ်ခံရပြီးနိုင်ငံတော်ဘူနုတို့ဖြစ်ဆရာတော်တာဝန်ထမ်းဆောင်ခဲ့ပါတယ်ဆရာတော်ဖျားကြီးဟာ
ณท่าวตะเสบิเนี่ยพระรัตนเสยนี่တွင်နိုင်ငံတော်တန်ခမာနာအဖွဲ့တွင်အကျိုးတောင်ဆရာဖြစ်၎င်းณท่าวตะเสบิเนี่ยอยู่แหล่งละ 16 နှစ်တွင်ယနေ့ထိဩခရာဆရာတော်ဖြစ်၎င်းတာနာတော်များကိုဆောင်းတော်မူလျှိပါတယ်ဆရာတော်ဖျားကြီးဟာပရိယတိဓမ္မကပရိပတ်တိနဲ့ပတ်သက်၍လဲစွန်းလန်းဆရာတော်မြေစင်းတော်ဆရာတော်မာဇီဆရာတို့ထံတွင်နေသိကြကြခံယူ၍ဝိပဿနာတရားများအထုတော်မူခဲ့ပါတယ်ဆရာတော်ဖျားကြီးယခုလက်ရှိ တဲ့တော့နေဆိုင်ကကြောင်းလိုက်ကတော့မနေ့တိုင်းဒေသကြီးမဟာအောင်မြင်မြို့နယ်ပမောကြောင်းတိုက်ဖြစ်ကြောင်းပြင်ပြရင်ဤကုန်းချပါတယ်ခင်ဗျာတရားချက်ခင်သူတော်စံဓမ္မမိတ်ဆွေပေါင်းတို့ခင်ဗျာမကြာမီချိန်အတွင်းရန်ကုန်တိုင်းဒေသကြီးအစိုးရအဖွဲ့မှာကြီးမှုကျင်းပသည့်နှစ်သိက္ခူအထူတော်ဓမ္မသဘင်ကိုပြုတ်တန်လိုက်အသီးသီးမှထုတ်လွှင့်ပြသတော်မူဖြစ်ပါသည်သို့ဖြစ်ပါ၍မိမိတို့အင်ကြီးအတွင်
ဒီနေ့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 ဒ
เตียเช็คเองตุลาเดนธรรมมิสิบอกลูกเนี่ยสกายเนี่ยมายกูที่พี่ทุลุปุโสยสกายเนี่ยบูดายุตันไลมาบอดียุตันไลพอจงตีวิยุตันไลโนมายกูท่องเนี่ยพิจารณีบาโดยังวันใดดีตาจิสุอาเฟมายิมุจิบาดีนัทเอาเนื้อเสตคุณเนี่ยเนื้อตะกูเตียลุโรธรรมะเถื่อนอาคานาสิเซงกูยิสุนายุจิโยนิจาโดธรรมมิสิมาอาลงเมื่อลาป้องเนี่ยข้าจงจะบาดี โยกอันเดียบิดูรุมาคิวเวจับบาซีตุรกาวติอาเมียจิมจามอาทุลุขี้ยากจับบาซีลุธรรมะทวินจิมบาอีกอมริกูซาโนคอนเซตจูดูจักรพยาบาลิขมิยาอย่างดังดีตาจิสุอาเฟมาจิมุจิมบาเมียพิเดนิเตกูติอาสุโรธรรมะทวินกูยักษ์เห็นเหมียเกตุชิโรนเซียมียาจีชิโรยิมจิดูอุยมาจิมบาอย่างเดชิชินียาเมียพิเดนไทยบาโดจังยักษ์เกตุฟ้าจูอาธรรมะทวินกู สกายเนี่ยมายกูที่พี่ทุลุยวิยุตานาติดีมาทุลุยจิมาจิมพี่บาลีขมิ้นยินเนี่ยธรรมะที่วิปัตนาอุดมนิรุนที่อาทิตย์นรมยาหัวใจชิบินอมุมีสารอชิตุมยากรอจิตรอเชียงอภิเดชะมาราชากรุอภิเดชะเอกามบาตัลบาโซดิกะนั่งรอตั้งก้ามาตั้งก้าอภเวอุกราเสารอพมอสารอชิตุมยาจีบะพี่บาลีสารอพิยาธรรมะเปลี่ยนเทว เรื่องตรงนี้พี่พี่ต้องจำธรรมะจะเป็นกูยิ่งคุ้มเป็นสัตว์เรื่องตรงนี้พี่บาลีขมิ้นยิ่งรู้เรื่องสารอชิตุมยาจีพี่ยินเนี่ยที่บ้านมีธรรมะจะเป็นขนาดสิ่งอาจุดเด่นพัจจัยชาวทั้งเวทีลมุกาพี่ยาสิ่งเด็ดนโมตัสพี่ยาชูกาธาต้องยินยุสวีธรรมะจะเป็นกูพูดเลยยังสิ่งเด็ดสารอพี่ยาธรรมะงาบาตีละข้าวสาลีจายัง อาศัยเส้นตรงสารพิยาหัวใจเราไม่มีเดียร์ที่นารมยาวนาจ้าใจยังอาศัยเส้นลีธรรมะบูชาลุงเวียวกับพี่ยามาที่เส้นสกัดใจยังเนี่ยจะต้องจำยาวเวียนอาศัยเส้นอาบูดาตาดนาสีดันเตตุตรงยังยุสวีธรรมะจะเป็นจุดเด่นอย่างนุชิบาดีพิยาอาศัยเส้นเตียนโมตัสต้องยังยุสวีธรรมะจะเป็นพลังยามชิบาดีตัวพิบาย เจริญรอดเชียงดังการรอดชิตุมีอันยันเนี่ยธรรมะมิสิบปองนุกะนโมตัสสะพิยาชิกุกาตาต้องยินยุสุวีธรรมะจะเป็นผู้ในปีบายังต้องมาโชดาบาลีพิยานโมตัสสะตะวะโนอะระหะโนตัมมะตัมมุกัตตานโมตัสสะตะวะโนอะระหะโน นามะนามุกัตตานามะนามุกัตตาภะคะวะโตอะระหะโตนามะนามุกัตตาอะสิเสนเนยะสารพยาธรรมะงาบาติดะคันสุริจันผิดบาติทุผิดบาอยู่เตียเชคินตรอเดนธรรมะมิสุยปองลุขะเหมยะจนเราจะรู้ยะคุละสิยะสาจะเดบวะตะตังกุสงปิริดา นอกจากบัวบองตะเต็งจาลุตองมาทีนี้ขาจุงวาเกเรนอกจากบัวบองกบาตะเต็งเราจาลุตองมาทีนี้ขาจุงวาเกเรพระญาติโตอเมียทรงเจรณาเตียาติโตอเมียทรงเจรณาตังกาติโตอเมียทรงเจรณาโทยนอเมียตุมมาตุวะอุเทศาจาปิรินอง
ဤနေ့ညတရားဒေသနာများကိုဟောကြားခြင်းမြတ်တော်မူမိကျေးဇူးတော်ရှင်ဗမောစရာဖျားကြီးဤတိလကုံတမာတိကုံပညာကုံပရိယတိကုံပရိပတ်တိကုံတို့ကိုအောင်ပြုကျင့်တော်ရာတရားပွားများကြကာဩကာသကတော်ကျိုးဖြင့်ညီညာဖျားဖျားကျွန်တော်များပြန်လူရှိခိုးကြပါသုလားခင်ဗျာ ရာတရားသံဃာယရဏမြဒုမ္မနတုအာယုတိမြနုလက်ဆုံးမိုးရွှေရှိခိုးပူဇော်ဘုမြောမန်ရောကရောကြသောပနာမကုတုကံစေရနာမြတ်စွာဘုရားမူတာသည့်သံဃာတော်ရှင်များအာလူပဲပစ္စည်းတို့ကိုလူရဟန်းသောဒါနစေရနာသောတိဇေဖြစ်သောသီလစေရနာဈာနအနောဓမ္မတဝနာ ภาวนากุตุกันศีรณาพยาญาติเจ้าเวคขะติยังขะติอันตระขะติเจ้าญาขะติกิญญ์ล้นเปี่ยวกูโตมะจะหยอกจะกุณีตาဖြစ်၍อัตถะชีจั่นอสิ้นละจั่นชันนาจีจินคงอาจีจินบุญนโกอานุโบจีจินโยคะอันตระตัวตัวรู้มากินวิจินสาสีดอ ကောင်းကျိုးချမ်းသာပေါင်းနှင့်ပြည့်စုံလွယ်ကြသည်ကိုဖြစ်ကြပါစေ။သံဘန္တိဣဒရဏိနာသဟာသင်္သာသီလံဓမ္မယာသာမိအနုကံကတဝါသီလံဒေတာမေဘန္တိဒုတိယံပိ အဟံဗန္တိဣဒရဏိနာသဟာသင်္သာသီလံဓမ္မယာသာမိအနုကံကတဝါသီလံဒေတာမေဘန္တိတတိယံပိအဟံဗန္တိဣဒရဏိနာသဟာသင်္သာသီလံ ธรรมัญญาสามีอนุกังกตวาทีลันเดธาเมบันเดยะมหาวรามิธรรมเดธานะโมตัตตะภะคะวะโตอะระหะโตตัมมาตัมพุทธัตตะ Gesami, Dhamma Ranang Gesami, Dangam Ranang Gesami. Dudiyami, Bodhan Ranang Gesami, Dudiyami, Dhamma Ranang Gesami, Dudiyami, Dangam Ranang Gesami. Dadiyami Vodhanaranangasami, Dadiyami Dhammanaranangasami, Dadiyami Dhanganaranangasami. Dadiyami Vodhanaranangasami, Dadiyami Dhammanaranangasami, Dadiyami Dhanganaranangasami. Dinaranagamanamari Bhunam.
Panadi Bada Viramani Deka Brahmariyami. Adina Dana Viramani Deka Brahmariyami. Kami du me za za ra viramani de ga vran mariyami. Muda wada viramani de ga vran mariyami. Durame raya me za bama da dana viramani de ga vran mariyami. Didarani nada benza neza grudma didana ruganga doa abamadi nada badi da ma bani basibya assistant ne ya pila khon sauri ja pili nao assistant tong ya tiya didana ro mya u na ja yan phit ba di to phit ba ywe jesus ro shin sa ro shin tu mya ji phaya di pi ro mya a tana chi myaw do a phyin tiya didana ro mya Hoja Piro Mubayan, Chiro Ukai, Doma Shotabati, Saro Shudumaji Pia. Nidhi Mingala, Dea and Dine, Pomono Pomon Singatara, Pomon Nyaswapi Adekinye, Sirido Namu. ยัสสาพยาติกิงเยสีรีรองงามอยู่สรว่าติณนามธาตุสีรีติณนามบาเรรงธาตุสีรีนิณนามอุทิตกะสีรีนิณนามบาเรอุทิตกะสีรีตุงนามปริโภกะสีรีตุงนามบาเรรงเฮปริโภกะสีรีลีนามธรรมสีรีบาเรรง ธรรมสีรีบาเรรงลีนามธรรมสีรีงานามปาฏสีรีงานามบาเรเอสีรีโดเป็นမျိုးတော့งามမျိုးธาตุสีรีอุทิตกะสีรีปริโภกสีรีธรรมสีรีปาฏสีรีธาตุสีรีสรัตถ์ดอรีบ่พระยาทะคินยัตถ์ดอรี ผู้ผู้ล่ะเฮ้มาผู้ผู้ล่ะเอ๊ะมาผู้ผู้เอ๊ะผู้ผู้เองก้าวเนี่ยเนาะเอ่อผู้จริงแล้วผู้ผู้ขอดีไปมั้ยวิสาสรณะตัมปานะจองဆိုတော့วิสาสรณะจองဆိုတော့ผู้เป็นน่ะจองติไอ้นี่แม้ฎัตโตรีชื่อเนาะฎัตโตรีผู้จักฎาตุศีรี ဩဒိတကစီရီဆိုတာဒီအချက်မဲ့မလားဆင်းသူတော်တွေပေါ့ဖះဆင်းသူတော်တွေအဲ့ဒါဩဒိတကစီရီပရိဘောဂစီရီဆိုတာကတော့အသုံးဆောင်ဖះတခင်သုံးဆောင်သွားတဲ့သင်္ကန်းတပိတ်ပြိခရာတွေအဲ့ဒါပရိဘောဂစီရီတဲ့လေးနာမဓမ္မစီရီဆိုတာဖះဟောထားတဲ့ခုခေတ်တော့အဲစာတသံဃာနာတင်ထားတဲ့စာအုပ်တွေနဲ့အုပ်ရေ 40 ရှိပါတယ် สาอุดีละเลนเลนเราถูได้สาอุบ่าอุยี 40 เอ้อละ บาราสีรีบาราสีรีเดี๋ยวเปลี่ยนแล้วเป็นชันโนรีชื่อชันโนสีรีรู้บ่ารู้แล้วชื่อบ่เนาะเอ้อดิโลสีรีမျိုးงาမျိုးจောက်မျိုးชื่อแล้วอเนมิมิรู้นิสัยอ่ะนิสัยอ่ะสีรีตะคู่กูชิโคปู่โซจาเอ้อล่ะกูเนี่ยสอพยาก็ เตฐานดิเนบุเตสาเปตมะสิทธิเตตมะพลังสิโตปะนิติเหตุหิตัตถะกิสันติทุกขะเต
ဒေဌံတေတတော်ထင်ရှားမြတ်စွာဘုရားသခင်ပေါ်၌တော်၎င်းနေဘူးတေသာဘိပရိနိဗ္ဗာန်ဝန်ဆောင်တော်မူသောအခါဓာတ်တော်စီရီတော်ဆင်းသူရောဘောရိဖြစ်၌တော်၎င်းသမေစိတ်တေစိတ်ထာဒုမြလာတော်တမမလန်ဒုမြတော်အကျိုးကိုရ၏စေတော်ဗနေတေဟေတုစေကိုကောင်းစွာဆောက်တည်နိုင်ဉ္ဇီဟုသောအကြောင်းကြောင့်တဒ္ဒတတဝရောတိ သူကတဲ့လူပြင်းနာပြည်မှာပြည်ဟုဆိုတော့ကောင်းမြတ်သောဘုံဘောဝတ္ထုကိစ္ဆန္တီလာကြရောက်ကြရကုန်၏ဟောမုန်တို့ဝိမာနဝတ္ထုပါဠိတော်မြတ်စွာဘုရားဟောတတ်တော်ထင်ရှားမြတ်စွာဘုရားသခင်အပေါ်၌ရှ िख ိုးပူဇော်လှူဒါန်းတယ်တတ်တော်ထင်ရှားမြတ်စွာဘုရားမရှိတဲ့အခါကုလူစီရီတော်ဓာတုဇေတိဩဒိတကဇေတိပရိဘောဂဇေတိဓမ္မဇေတိ ပါရဇေတိတော်တွေကိုလှူဒါန်းပူဇော်တဲ့ရှ िख ိုးတဲ့အယုဒိပြုအကျိုးဘယ်လိုလဲနေလဲဆိုရင်စိတ်ထားတူရင်ကုသိုလ်ရတာချင်းတူတယ်လို့ဆိုပါတယ်စိတ်ထားတူလို့ရှိရင်ကုသိုလ်ရတာချင်းတူတဲ့အတွက်ကုသိုလ်တရားနာပရိသတ်တွေမြန်မာနိုင်ငံမှာစီရီတော်တွေပေါ်အများကြီးပဲเนาะဗကံညာဦးဗကံညာဦးတို့ဆိုရင် လေဝင်ယုဒံတညာညာဗကံဖရာပေါင်းစုလေလေဝန်လေတန်း၆လေဝန်ယုယုဝလေတန်း၆လေဝန်ယုလေတောင်းလေတောင်းလေတောင်၄၆၀ပြီးတော့ညာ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 ဆိုတော့ ညာငါသုံးညာငါသုံးသုံးစုအဲ့ဒါလိုစီရီရောဝန်ကိုဗကံညာဦးရင်ကိုအများကြီးเนาะဗကံညာဦးရင်ကိုမန္တလေးမြို့ဆိုရဲပဲစီရီရောတွေအများကြီးရှိတယ်အဲစီရီရောကုမာမြတ်မုနိဖရာတို့ကလည်းပဲမြတ်စွာဘုရားသခင်လက်ထက်နေကတွန်းလောင်းထားခဲ့တဲ့ဖရာတွေအဲ့ဒါလို ကိုဒီမဲ့ဟာလေစူလာမုနိဇေရီဆိုတာလည်းပဲမြတ်စွာဘုရားသခင်လက်ထက်အဲကုဆိုရင်2400လေးရာကျော်ပြီ2500ကျော်ပြီပေါ့အဲ့ဒါလို့ကြားတဲ့ဘုရားတွေတို့ရှ िख ိုးရတယ်ပူဇော်ရတယ်ဆိုပြီးတော့ဝန်တာကြအမယ်နော်ဝန်တာကြရလားဟေးအေးဝန်တာကြ ကဘာပေါ်မယ်အခုကြည့်လိုက်တိုင်းပြည်ပေါင်းမြောင်များစွာတရာ90ကျော်လောက်ရှိတယ်အဲ့ဒီတိုင်းပြည်တွေရှိတဲ့အနေနဲ့ဘယ်နိုင်ငံမှမြန်မာနိုင်ငံလောက်ဖျားတွေပေါ်တာမရှိဘူးတရားပေါ်တာလည်းမရှိဘူးတန်ခါလည်းပဲမြန်မာနိုင်ငံမဲ့အများဆုံးရှိတယ်နော်တို့ဒီလိုဖျားတရားတန်ခါရတနာထွန်းလာတဲ့ပေါ်များတဲ့ မြန်မာနိုင်ငံကြီးမဲ့လူဖြစ်ရတယ်ဆိုလူတို့ကံကောင်းတယ်လို့အောက်မိကြနော်အဲအဲရောမြတ်စွာဘုရားကတက်တော်ထင်ရှားဖះမမိလိုက်ပြီမဲ့လို့တက်တော်ထင်ရှားဖះမရှိတဲ့နောက်ဒီလိုဓာတ်တော်တွေဇေဒီတော်တို့ဆင်းသူတော်တွေရှ िख ိုးပူဇော်လှူဒါန်းရင်အတူတူပဲကုသိုလ်ရတယ်တဲ့အတူတူပဲကုသိုလ်ရတယ်နော်တို့ကုသိုလ်တွေအများကြီးရနိုင်တယ်အဲလို ခေတုံကဘုံဘုံတို့လွန်ခဲ့တဲ့ကဘာတသိန်းနောက်တွန်ကအထာဒတိဆိုတဲ့မြတ်စွာဘုရားသခင်ပွင့်အထာဒတိမြတ်စွာဘုရားပွင့်တော့တခါတယောက်ကဖះပွင့်ပြီဖះပွင့်တဲ့အခါဘုဒ္ဓဘာရဒုံတော်ကကြုံကြခဲ့တယ်ငါသွားပြီးတော့ဖះဖူးမယ်ရှ िख ိုးမယ်ပူဇော်မယ်လှူဒါန်းမယ်ဆိုသူသွားအဲ့ဒါလိုသွားတဲ့အခါလမ်းကြတော့သူနေမကောင်း နေမကောင်းတာနဲ့ရွာလေးတွေကဝင်ပြီးတော့ဓမ္မယုံပေါ့ခဏတဲအဲ့ဒီပုံမှာခဏဈေးကခန်းနေဈေးကခန်းနေမှာတလူတွေကသူ့လေသူတော်ကောင်းကြီးပဲဆိုပြီးတော့ကြီးညိုကြလို့ပန်းမွန်နေလာလှူတယ်အဲ့ဒီပန်းမွန်နေကိုသူကဒီလူလေးဈေးဒီပုံလေးလှုပ်တယ်ပေါ့အဲ့ဒီဈေးအဲ့ထဲမှာဈေးဒီပုံလေးခန်းငယ်ငယ်လေးပေါ့ပန်းမွန်နေကြီးဈေးဒီလေးလှုပ်လို့ဒါဖះ
धातु जेरी औदेदक जेरी परिभोग जेरी परिभोग जेरी तबो म्यू नी जेरी रोगो गा छिखो मे सो तू हा तू लौठा रे दी पामोन सेरी पामबों सेरी ले गु छिखो छिखो बी रो अरी बे नी मकाउ ना से गु हिन मा दा बे दे दवा रे तू नबी या ए नबी या नी बी रो अगु दी गवा अछि लू फे लाई ना फे लाई जमा फे लाई लू फे लाई ना फे लाई जमा फे लाई ने तिव्याम यान फे ला रा खवा तते अबे मलाऊ रे खवा तते अबे मलाव ने लू बों ने ना बों जमा बों जमा बों काउ म्या ते बों मोआ री बे फे पी रो गुदी फोमो नो भया ले थे जा रो हो ए तू याना फे ल्वा रे तिया ना पी रो याना फे तिया गुगु लो फों ဘုန်းကြီးတို့လိုအဲတင်ငန်းဝေပြီးတော့ရဟနာဖြစ်သွားတာရဟနာဖြစ်တယ်ရဟနာဖြစ်တဲ့အခါကျတော့သူကရှေးရှေးဘဝတုန်းကပန်းပုံစီရီလေးပူဇော်ပြီးတော့အဲဒီကုသိုလ်ကံကြောင့်ရဟနာဖြစ်လို့မဟုတ်လို့သူ့ကိုပုပ္ဖထူပိယကုရောလို့နာမည်မှဲ့တယ်ပုပ္ဖဆိုတာပန်းဘောထူပိယဆိုတာစီရီပန်းစီရီလေးကို ကိုယ့်အကူပူဇော်ပြီးတော့အဲရှေကိုပူဇော်လှူဒါန်းတဲ့အတွက်အဲ့ဒီကုသိုလ်ကံကအကျိုးပေးလိုက်တာအဲတက်တော်ထင်ရှားဖရာလှူဒါန်းတယ်လို့ပဲသူကကုသိုလ်တွေအများကြီးရသွားတယ်အဲ့ဒါလိုကုသိုလ်တွေအများကြီးရသွားလို့မို့လို့ကဘာတသိအပေမလာဘူးတဲ့အဲအဲ့တော့ကဘာတသိအပေမလာတဲ့နီလေးရပြီမို့လားဟေးပြောကြပါဦးဟာ ကဘာတသိအပေမလာတဲ့နီလီရပလားဘာလို့အမှာတော့ဇေဒီ၅မျိုးကိုပူဇော်ရမှာဘာလို့အမလဲဟေးအေးဓာတုဇေဒီဓာတ်တော်တွေရှင်းလဲပူဇော်ဩဒေတကဇေဒီဓာတ်တော်တွေရှင်းလို့ဆင်းသူတော်တွေမာမြတ်မုန်ဒီဖျားလို့ဟာပရိဘောဩဒေတကဇေဒီခေါ်တယ် ပရိဘောဂသီရိဆိုတာမြတ်စွာဘုရားသခင်ရဲ့အတုံးဆောင်နေအဲ့ဒါတော့မရှိဘူးထားပါတော့ပရိဘောဓမ္မသီရိဓမ္မသီရိတွေကတော့ပေါ်နေဗျာဒီသင်္စမတန်ခါနာတင်မင်းတို့မင်းကြီးတို့လက်ထက်မန္တလေးတောင်ကြီးရင်မှာမြင်လာကြောက်တော့ဇရှင်ကြောက်တာကြီးကြောက်ပြားကြီးတွေထုပြီးတော့ပိဋကတ်တော်မှုကိုပူဇော်ထားတာဒါဓမ္မသီရိတွေ ပြီးတော့ဘုံဘုံတို့ကြောင်းနေရှိတဲ့စာအုပ်တွေပါဠိတော်ဆိုအုပ်ကြီး၄၀အထာကရာဆို50တောက်အဲ့ဒါတွေကဖရာတရားတွေဖရာဟောတဲ့အတန်ကြီးမှတ်ထားတဲ့တရားတွေမို့လို့ဓမ္မစီရီလို့ခေါ်တယ်အဲဓမ္မစီရီအဲ့ဒါတွေရှေ့ခိုးလဲပဲကဘာတသိအပေမလာဘူးတဲ့ဘောမောလာဟေးအတန်လေးတိုးတယ်ဘောမောလာဟေး လေလေလေမှာဖုန်းဖုန်းတရားဟောရကြိုလီနတ်ပဲနော်အေးညဇောဘုရားတခင်ညဇောဘုရားတခင်လက်ထက်အဲဒီလိုဘုံဘုံတို့ဖြစ်မြန်မာနိုင်ငံကအိန္ဒိယရဲ့အရှိဘက်ဆရာပွန်းတဲ့နေရာရဲ့အရှိဘက်ကြတာပေါ့အရှိဘက်ကြတော့ရန်ကုန်နားလေးတဝက်ကအဲဒီတော့ဥက္ကလတိုင်းလို့ခေါ်တယ်ဥက္ကလတိုင်း ဩက္ကလာသနဘုတ်အဲ့ဒီဩက္ကလာသနဘုတ်နေတဲ့ဘုံဘုံတို့တဖုတ်တာဗန္လိကမြေကိုနှစ်ယောက်ဂုံနယ်တွေပေါ့သူတို့မြန်မာနိုင်ငံကယစီတွေဝယ်သွားလေနဲ့တင်းသွားပေါ့တင်မောနဲ့တင်းသွားဟိုကြတော့ကလကတ္တနာလို့ရောက်တဲ့အခါကုံမောတင်းလှဲတွေနဲ့ရောင်းတာလှဲတွေနဲ့ရောင်းမြတ်စွာဘုရားသခင်အဲ့ဒီအချိန်မှာဖျားဖြစ်လို့50ခုနှစ်ရဲ့မြောက် ပြောင်းနေလေလေခွန်ရဲ့မြောက်အနတတတတဟာဖရာသခင်တရားမဟောသေးဘူးလေးတဲ့ခွန်ရဲ့မြောက်ဖလားသမာပဇံဝင်စားဖူးဝင်စားနေတာဝင်စားနေတဲ့နေနာအဲ့နာရောက်တော့သူတို့ကလည်းလှဲရီနဲ့ကုံရောင်းကုံဝဲသွားကုံရောင်းကုံဝဲသွားတော့အဲ့နာရောက်တော့လှဲရီကမောင်းမရဘူးလေငွားရီမောင်းလိုက်ရင်နောက်ချောင်းနဲ့ပိတ်ကန်းဂျဘိုးတွေဘေး ဘေးရုံနာကျုကုံအဲ့လိုနဲ့လှဲရီမောင်းမရဘူးဖြစ်တော့ဟာတခုခုဖြစ်ပြီးနတ်ဒီစိတ်ဆိုးလို့နတ်ဒီပြူအဲ့လိုစာဖာ
นักไก่ท่าราเวเป็นเรื่องนึงสุดอุ้งเวงไม่เบี้ยวเวรีเนี่ยทุนนัดดีปูโจเดินนัดดูจะดูปีมีามีดามาโดดเดี๋ยวสารลุงมีดามีอาชีพดีขามาจะดูขมารุ่มโอ้ปีมาราไม่ใช่บ่าวเอร่าดีกันยามาบ้าจะดูเลรีมองมีอาบุลเอลี่เบี้ยวเอรี นาตาดีเอากระคูเรียนบีอาบีโร่จันโอฮานาตาบ้าตีนุเนี่ยยิ่งมาว่ารู้ว่าไม่สวยแต่เงี้ยเจียนสวยมีดดอเร่เอริไม่สวยแต่เงี้ยเจียนแต่เงี้ยเจียนกูฮอรินารีเมลินุเมนชีลินุเมนอ๋อเนี่ยสวาบเสียเด็กเงี้ยสีเร่พยานเนี่ยด้วยบุษสุราเขยเนี่ยมันนุเนี่ยสวาบเสียเด็กเงี้ยสีดวงบีโร่ ผู้จ่าบ้านอะไรมูนี่ยี่สิบลีรีลูกจ่าดันยามินุดามาบอกว่าดันนราจูบีเมลูกโยรอดูรู้ว่าเขามาบีขมยาจันรู้มาดีลูกว่าสูเรบีดอมยาสอบเสียดเข็นสีตัวว่าบีรอดูรู้บ้านอะไรมูนี่ลูเรลูเรมยาสอบเสียดเข็นเลยลีเซเนี่ยกูเย่สมัสสาเวนีกราเอร่าดูรู้มูนี่ลูดอมูนี่ซา สามีรอแก่ๆแก่เมนูโบราณดรนังเกสามีจามันดรนังเกสามีเนี่ยคุ้มโซจ้าสูจ้าเลยโบราณดรนังเกสามีพี่อาคุ้มกว่าอีจามันดรนังเกสามีเดียคุ้มกว่าอีตั้งอันดรนังเกสามีรู้มาสูงเอร่าทวีวาสีกัดดรนังกงนุกอร์ดรนังกงนับบ้าบ่ไอ้รู้ว่าตั้งอารมณ์พงศ์นี้ดวามามันชีเดียว แต่ว่ามันไม่ใช่เรื่องด้วยตั้งอันดับนางเกษามีสูรุ่มยาวไม่ยาวตัวนั่นเจียมเองโบราณนางเกษามีจะมานางเกษามีนั่นเจียมสูบีรับรู้แกไม่รู้ใจเนี่ยรอบบ่สระแต่วิรุฬเดินเดินลงกู้เว็บวิ่งไปแต่คู่เบี้ยวอุ้มพี่อาดูอะไรนี่กูเนี่ยก็เชี่ยวเดแล้วนี่กูเนี่ยก็ไม่รู้เดินเดินลงกู้เว็บวิ่งไปเนาะกว่าสุดที่เรื่องของบุตรเนี่ยสอบยาที่เรื่องของ เวรอนี่เลยนี่ไอ้ดอกทวีนี่รีบาลาโยฮารีทวีนี่รีสันโอบอกว่าเมนูกู้ก็จ้าสระดูเรื่องวันนั้นอาญาเนี่ยยูลาจ้าเอ้ไอ้ลูกเอ็นยากระกระดานะไอ้หน้าเบงลาเจสบอกกู้เคสวินอ่ะไอ้หน้ารีเม่กูนี่ยองเว็บีรอเอ็นยากระกูนี่เวลาเกตุรุติมอรีเนี่ยบียนลาที่โอเกลาจ้าเรียกข้าจ้ารอ โอเคละเป็นพยัญญาจะพูดได้ในบาลีกันยี่กูเนี่ยเอาพยาสันอริยาลาดเร่ได้สิริบุสันอริยาเนาะพยาสันอริยาลาดเร่ซีจูเมสูบิโรเสด็จเดชเท้าเนี่ยซีบิโรจิวเร่เสด็จเดชเท้าเนี่ยซีจูบิโรอริจัดอริซีบิโรดีกูดูว่าเป็นเนี่ยเสด็จเดชเท้าเนี่ยซีจูเรนียากูพยาเดียร์โอ้พูดได้เท้าพยาลู อย่าพูดอย่าลาเฮ้ยเอออย่าพูดจะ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 ลาเฮ้ยเอออย
ဒီနေရာကိုအရှင်နတ်တို့ပြမတို့တို့တို့မြတ်စွာဘုရားတခင်ရဲ့ဆန်တော်ကြီးရလာတယ်အဲ့ဒီဆန်တော်ကြီးဘယ်နေရာမှာစီရီတရားမလဲလို့မေးတာအဲနတ်ဒီပြမတွေကိုမေးတဲ့နေရာနတ်ဒီနေရာဆူကြပါအောင်လာကြပါအောင်လို့ပြောတဲ့နေရာကိုဆူလီဖရာလို့ရောက်ဘူးကြလားဟေး เออเจียงกงเมสุลีสระนัตติเปมารีกูสุไคนาสุพี่รอเมราจตุดิสันโนรียะลาเดเอริสันโนรีเบเนียพะยาเตยามะเลสรอเอริพะยาเตยาเมเนียกูนัตติเปมารีอะหริเนียเตลุชูตะกงพะยาเตเตตองเทกลีบ่อปะเอริตองเทกลีบ่อเมชุมมุกลีตองกูชีตระบาตองกูชีรอเฮ ချုံမုတ်သုံးခုချုံမုတ်သုံးခုကိုပါဠိလိုတိဂုံမလို့ခေါ်တယ်တိဆိုတာသုံး
Diro Dadiaru Darido Era Dira Dong Kuma Chong Digoma Chombo Dongu Chombo Dongu Zarashi Digavame Buena Kaku Dampea Konagumpea Katabapea Dongzu Bumbi Digavame Pomona Piatu in a Lizu Dongzu Bueno Mulu Eri Dongzu Epea But in Ivan Sandaro, Drue, Tadori, a Yodori, who did Yame, Kagu Dampea, Chomoja Kuchinia, Kona Gumpea, Katava Pia, Asanwara Ziri, Donu, Navjara Jaro, Dubia Biro, Gong, the Benchomari Bog, the Chombo Dongu China, Digoma, Chombo Dongu, Chombo Dongu Niame. Erinali menu deja lu nadi jamaria pior. Yolomono erinia pia dero, digong ba pia, digong pia, digong o shuili chevira, shui digong koya. Shui digong tura, chombo dongu pia, divlahi. Puja town piazza of Halurum. Sedanta town at Sijulu erinia, puja town pia. Sule Piaga Barero Sule Piaga Nadi Bimarigo Beniame Fiante Amle Sanori Tabena Fiante Amlelu Sujava Lilu Yoreni Amuru Erago Bapiarero Sule Pia Shuidagum Piaz Ragaro Barero Nadi Bimaria Chombo Dongu Niali Chombo Dongu Suima Kakutang, Kona, Kong, Katava, Eripea Dongzu, Tadori, Tabana, Vira Tare, Paya Dongzu, Nia, Jalu, Mulu, Nibong Jalu, Era Chong Nuari Pshi, Chong Mokli, Dongu Pshi. Aida, Kavavang Tadding, Abbe Melare, Ni, Barero, Sirido, เสรีดองไห้กูตะคู่หลู่ตันเนี่ยกบ้าบ้องตะเต็งอธิอเปมลาเรนี่ยะเดฮอกล่ะเฮ้เอ้พี่รอชวยระกงโนซูณีรุโบธะทองโนอาจารย์เนี่ยปาบีเนาะเอ้เอ้ดุลชีชีดอโบกูรีเมียนมาနိုင်ငံมาหยอกล่ะดาพะโมโนอ่ะพะโมโนกะมาနိုင်ငံมาพะยามมาป่วนไปเมลุ พยาป่วนเนี่ยลูกเวญัสวาพยาทะคินอ่ะอมวยเนี่ยซีรีรอดิงาสุอเป็ดสงสิเลยเนาะงาสุสันนอรีแลสิกูรุบาระซีรีสุดแล้วฉีรอยาดิแลอัญญาสิเอ่อบงมุนุเพบมอไดแท้ดิแม้กูซีรีรอดิสิเลยเอ้อซีรีรอดิพูเมพูอ่ะแล้วตุยอ่ะแล้วเมียอ่ะแล้วกูโกอ่ะแล้วสรุปดูกันก้องเนี่ย พยาธาสนาเราเนี่ยตุยอยู่นัดเด้สรว่าเหมยวันนาชีจาเนาะพระเหมยวันนาชีจามีเนาะจ้ะรอกูขึ้นมาจ้องเนี่ยล่ะกูไปโยคะหอกแก่มุล่ะจ้ะว่าได้มุล่ะจ้ะว่าได้กูไปโยคะเปี่ยวเดนี้อ่ะเลยเวทยาเตยตางาเยรณะตุมากูก็สิกะปุโยยกูไปโยคะเปี่ยวว่าเนาะ กบิโยกะเปี่ยวเดกบิโยกะเปี่ยวเดพะโมโนเยรณะตุเทเมยโรกามนุตตะโดภิกขะติโยอิธัมเปยังเขปามนราดาเปติเนโรกาโรกันตระกัดเอไรกัสสุยิกูกบิโยกะสระโยกันตระกัดจิเวอามนุตตะตะสีตะเยริวนละเวเอรอกุลุโรกันตระกัดติ ဖြစ်လို့လူတွေသေးတယ်ဆိုရင်တစေတွေတရေတွေကမျိုးတွေကြွားတယ်ဝင်လာကြအဲသူတို့ကနေပြီးတော့ကြိုက်စားဒါသာလို့ရှိရင်တော့ဒုက္ခတွေရောက်တယ်သေးတယ်ထုတ်ပိတ်ခန္ဓာကအစအတော့ဒီချမ်းပါကုန်တယ်အဲလိုကတ်တုံးမဆိုင်ဖျံလက်တဲ့ဝေဒာလီကြီးဆိုတာအဲ့ဒီဝေဒာလီတိုင်းပြီးမယ်ကတ်ကြီးတုံးမဆိုင်ပြီးတော့လူတွေသေးကြလူတွေသေးကြအဲ့ဒါလူတွေသေးရောတရေတွေ တဆီရီတရေရီနတ်ဒီအဝန်လာပြီးလူတွေကစားကြတော့ကြလူတွေထက်သေးနောက်တခါအစားတောက်တွေရှားပါပြီးတော့အစာငတ်ပြီးတော့သေးတဲ့လူနဲ့ဆိုတော့ပိုးပြီးတော့
कजी दो मां साई बिरो विराली भी जो कारी जाओ ऐ रम्या स्वाभिया का यरना दो चुरा यरना दो मां को वसी कबू ऐरो कु लो देना ब्रेडा दिवो यरना दो मां खया व्यथालाई बाऊ ना इति भी तो भगवा अरहं नमः दमुग्धो विजाजरनादंबानो दुगदो लोकाविदु अनुदरो पुरिदादमादारधि तथादिवामनुदाना बुद्धो भगवा के परिदा सुयिदमौ अरहं चेजेलिसु अरहं नमः दमुग्धो विजाजरनादंबानो दुगदो लोका विदु अनुदरो पुरिदा दमा दारती दादादियो अमनुदाना बुद्धो भगवा देखाउसुवाओ अरं दमा दमुदो विजाजरना दंबानो दुगदो लोका विदु अनुदरो पुरिदा दमा दारती दादादियो अमनुदाना बुद्धो भगवा เอลูชิอานานะยรณะตุปิยยั่วปิรอญูเรแลยั่วตาแลยั่วตาตะบะหลอกสุรอะริโยคะริอกုံจอกเด้ลุสุว่าละเอตุเวพะมุนโนอะยรณะตุยั่วจาหิโซชูเลยั่วจาว่าละชูอะมยั่วจาวเอยรณะตุยั่วจาบากูเตยานะปริตาจาละหิบายุบายุยามโน ยรณะตุปิยยั่วบายรณะตุปิยไม่อยากอูเหมียวสวยสาอุจิยั่วบาห้าวล่ะเฮ้เอลุสาอุจิยั่วผัดปีละนัดดิอะหมะวีเอ้ดิปุคคะกูเปยโยคะเบยีมาคินเวบีตะวะหมอกล่ะเฮ้เอ้อกะบาตะติ้งอเปมะราแกนีกูเปยโยคะคินเวแกนียะบีอาลุงอดุยานะปริตตะอะบอง နိုင်ငံသူနိုင်ငံသားအပေါင်းသူတော်ကောင်းတို့ကဗန္တသိင်္ဂလာမလုံးအပေမလောင်ဖြစ်စင်သူတော်ဒီဓာတုဇေရီဥဒိတ္တကဇေရီပရိဘောဂဇေရီဓမ္မဇေရီဓာပါရဇေရီဆိုတဲ့ဇေရီတော်တွေကိုရှေကိုပူဇော်နိုင်ကြပါစေရှေကိုပူဇော်နိုင်ကြပါစေပြီးတော့ ဓာတုဇေရီဥဒိတ္တကဇေရီပရိဘောဂဇေရီဓမ္မဇေရီဥစွာဇေရီတော်တွေကိုကိုယ်ွယ်နိုင်ကြပါစေပြီးတော့ဟာတယ်တော့ခုနကအမုံမျိုးဟောလိုက်တာမေ့တော့တာဟင်ယရဏတုကိုပြေယောဂဝေကြီးမှာကင်ဝေးအောင်ယရဏတုပြေကိုလည်းနိညာရွတ်ဖတ်တရစေနိုင်ကြပါသည်နိညာရွတ်ဖတ်တရစေသဖြင့်ဓာတု ကိုယ်ပင်ယောဂဝေကြီးမှာကင်ဝေးအာလုံးသောဒုဒကရကမအပေါင်းနိုင်ငံသူနိုင်ငံသားအပေါင်းသူတော်ကောင်းတို့ကြံကြံမာမာချမ်းချမ်းသာရာဖြင့်နိဗ္ဗာန်မဲ့ဘုကိုလျင်မြန်စွာရလွယ်ရောက်လွယ်ကြပြီကိုဖြစ်ကြပါစေကုန်သတည်းသာဓုသာဓုသာဓု ဆရာတော်ဖျားဟောကြားတော်မူသည့်တရားဒေသနာတော်များကိုနားကြားကြပြီသည်နောက်ဓမ္မပူဇာဝုထုဝင်များကိုဆရာတော်ဖျားကြီးကပ္ပိယမှတ်တဆင့်အနန္တုတန်းရန်နှင့်သူသားမှုစုစုတို့တွေ့ရဇက်သွန်းချအမြဝကြရန်ဖြစ်ပါသည်တို့ဖြစ်ပါ၍ဖျားတပည့်တော်ဂျိုသေးစွာလျှောက်ထားပါသည်ဖျားယနေ့ညကျင်းပခဲ့သောဓမ္မသဘင်မှာခொနည်းသားသမီးအများကောင်းမှုပေါင်းစုထူထမ်းခဲ့ကြပါသောဓမ္မပူဇာအလှူဝုထုဝင်များရရှိခဲ့ပါသည်ဖ
नान दूरान था बाबी भैया तानारों ने अस्तादी मुद्दे के सामिया सावया यां लोचिदो कार्यन कभी आठन हिंसु टांकांवी तों सोनो मुबा भैया सारों चिंत जाजी भैया त्याना प्रेतन म्याई ताना कुदु तीला कुदु बावना कुदु सारो कुदु रोम्या तमाद में फिमा ये ड्वे दूरान के जातो लोचिं म्याई कुदु रोम्या तिबी रोम्या त्यावे चिंबाई कंपनी ने स्काइने योदान लाइन फोजों टीवी योदान लाइन महाबोरी योदान लाइन उम्मा यकुगे तो छोले प्यादान लाइन आठो चौबान सिबु के जातो वो आवश्यक कुदरो म्यास्ता दी कुदरो सुधु को वाम्याओ नुमो तारु खोजो नायन
ဆရာတော်ဖျားကြီးမှာရည်ဆက်သွန်ချအမြဝေပြီးတော်မူပါယံဓမ္မမေဆွေတရားနာပရိသတ်များကိုစားဖျားတပည့်တော်မှယောသေးလေးမြတ်စွာတောင်းပန်လျှောက်ထားပါသည်ဆရာတော်ရှင်သူမြတ်ကြီးဖျားအာရည်ဆက်ရှာမှာဆိုရဲ့လိုက်ထူကြဆရာတော်ဆရာတော်တန်ဃာတော်အရှင်မြတ်ဖျားတပည့်တော်တို့သည်ကံကိုလကောက်ကံဤအကျိုးတရားကိုလကောက် ဤလောကကိုလကောက်နောင်ဖြာမိတမလွန်လောကနောင်နောက်ဘဝကိုလကောက်ယရနာသုံးပါဤကိုယ်တော်ကျေးဇူးတော်တို့ကိုလကောက်ယုံကြည်ကြပါကုန်၍တရဏဂုံသုံးပါးနှင့်တကွာနာဝသီလကို ສາວດີຈະບາກົງອີຕີນາສາວດີປີນາສຍາດໍພະຍາຫໍຈາອາດໍສີຣີດໍງາມິວດັດດໍສີຣີດໍເຊນຸດໍໂພລິເບນສີຣີດໍງາມິວຕຽາດໍມຍະກູ ယုတိစွာနာခမတနှလုံးထားပါကုန်၏မြတ်စွာဘုရားသခင်၏တရားတော်များကိုလည်းဓမ္မစီရီအနေဖြင့်လူဒံပူဇော်ပါကုန်၏ဤကုသိုလ်ကောင်းမှုအဆုစုသည်နိဗ္ဗာန်တတ္တ နိဗ္ဗာန်ချမ်းသာအလို့ငါဟောတုဖြစ်ပါစေဖျာဤကုသိုလ်ကံကြောင့်နိဗ္ဗာန်မရသေးမီကဘာတသိန်းကာလပါလုံးအဘယ်ဘေးကြီးမှာကင်းဝေးရပါလို့ဤနိဗ္ဗာန်မဲ့ဖို့ကိုချမ်းချမ်းသာသာလွယ်လွယ်ကူကူ ရပါသည်ဖျာဤကုသိုလ်ကောင်းမှုအဆုစုဤအဖို့ပါကကိုမိခင်ဖခင်ဆရာသခင်ကျေးဇူးရှင်တို့အားလကောင်းအဖို့အဖွားတို့အားလကောင်းရေမြစ်တနင်းအဆိုးရမင်းတို့အားလကောင်းမယဲတနင်း ยมะเมนุอาละกองนัตตุตะเนตะจาเมนุอาละกองกูจองนาไอ้จองนาไต่จองนามิวจองนาตะโมจองไนจองนาตะโมจองเนจีโกซอกลุลูดันตวาดอตะโมเมนตะมีอาละกอง သာသနာတော်သောနတ်မြတ်နတ်ကောင်းနတ်အပေါင်းတို့အားလကောင်းသုံးဆက်တဲ့ဘုံကျင်လေကုံသောတတ္တဝါအနန္တတို့အားလကောင်းအမြပေဝေပါကုန်၏အမြပေဝေပါကုန်၏အမြရ၍ကိုယ်စိတ်နှစ်ဖြာကျမ်းမာ ချမ်းသာဝန္တာကြသည်ဖြစ်ပါစေကုန်သတည်းအလုံးကြကြသမျှအမြအမြအမြယူတော်မူကြပါကုန်သောသာဓုသာဓုသာဓုအလုံးကြကြသမျှ အမြအမြအမြယူတော်မူကြပါကုန်သောသာဓုသာဓုသာဓုအလုံးကြကြသမျှအမြအမြအမြယူတော်မူကြပါကုန်သောသာဓုသာဓုသာဓု အစစ်အသေး 900 ဗုဒ္ဓသာသနာစိတ္တံတည်တထု
ဒီနေ့ဒီနေ့ကျွန်တော်တို့ဓမ္မသဘင်ယုတ်သိမ်းရံဖြစ်ပါသည်တို့ဖြစ်ပါ၍ဓမ္မသဘင်နာယူကြည်ညိုနေကြကုန်သောဆရာတော်အရှင်သူမြတ်အမြတ်နှင့်ဓမ္မမိတ်ဆွေပေါင်းတို့ကဗုဒ္ဓသာသနာစီရန်တည်တူတောင်းရင်ရွတ်ဆိုပြီးဓမ္မသဘင်ယုတ်သိမ်းပြုလုပ်ကြပါယံတောင်းမှချက်ထားပါသည်ဆရာတော်အရှင်သူမြတ်တို့ဖျား ဘုဒ္ဓသာသနာစေရန်တည်တူဘုဒ္ဓသာသနာစေရန်တည်တူဘုဒ္ဓသာသနာစေရန်တည်တူနာတုနာတုနာတု သူတော်စင်ဓမ္မမိတ်ဆွေပေါင်းတို့ခင်ဗျာအနှစ်ဖန်ညာနှစ်ရက်တလနှစ်ထောင်နှစ်ဆက်တခုနှစ်ညခုနှစ်ခွဲတင်လေယခုကဲ့သို့နှစ်တည်းဦးတရားလူတော်ဓမ္မသဘင်ကိုဒုတိယနေ့ဖြစ်ဆက်လက်ကျင်းပမည်ဖြစ်ပါသည်။ဟောကြားမည်ဆရာတော်ဖျားကတော့ကျေးဇူးတော်ရှင်အဘိဓဇမဟာရထဂုရုတိရဂိုဆရာဖျားကြီးပဲဖြစ်ပါတယ်။စောင့်မျှော်နိုင်ဦးကြီးစုနိုင်ကြပါယံနိဗ္ဗာန်ကျိုးမျှော်၍နှိုးဆ
खु थौने प्याला के बाद जाऊ डाइडी दाजी असो आपे मा इमु चिंबा दो निमादेगो अने या मा म्या पीदू म्या किसु इमु ना जाने बाजी स्काई ने मा येकू टीप्या थौलो उजो सुधा बाजी।